de Saint Aleshiba. Rigolo, à vous, j'en ai le pied. Le papi, Matéa, on a fait des soyaux. Santi, et tous les camarades. Et si bien, il y a un peu de temps, il y a un peu de temps. Il y a un ပြီးတော့လက်ပြပူပါပြီးတော့ခေါင်းလေးလိုပြီးသူဆိုရတာပြီးသူကမဲပေးတယ်ဆိုရအောင်မတရားဖြုတ်ချတဲ့စင်ဆိုရအောင်ခေါင်းလေးလိုနဲ့တူလက်ပြပြီးတော့တိုက်ပြဖို့ရှောက်ထားအပ်ပါတယ်ဗျာ